ໂອ້ຍ ເຮັດຫຍັງນີ້ນະ? ເງີຍໜ້າແດ່. ໝົກໝາກພິກເດ້ ໃສ່ປົ່ນກົບ. ໝົກໝາກພິກກໍບໍ່ຢາກຈີ້ເດ້ດຽວນີ້ນະ. ກໍໝົກເລີຍ. ໃສ່ ເອົາໃສ່ໜ່ວຍດຽວນີ້. ສອງ ສາມ. ໂອ້ຍ ກໍບໍ່ຈີ້ໃສ່ກັນໂລດ. ເອົາມາເຮັດແບບນີ້ຊັ້ນນະ. ສອງ ສາມ. ໂອ້ຍ ຈີ້ໝາກເຜັດໃສ່ອັນນີ້ ໂຕໜຶ່ງກັບພີ້ ໜ່ວຍໜຶ່ງກໍຖິ້ມຢູ່ພີ້. ໂອ້ຍ ນີ້ແຫຼະ ຜູ້ເຖົ້າກິນແບບນີ້ອາຍຸຍືນ ພີ່ນ້ອງເອີຍ. ໃສ່ສາມໜ່ວຍບໍ່ເຜັດບໍ່? ຈັກແລ້ວ. ຮະ? ວ່າໝາກພິກບໍ່ເຜັດ. ເອີ ໝາກພິກບໍ່ເຜັດ ຊີມຊະກ່ອນ. ເອົານີ້ ໝາກພິກບໍ່ເຜັດ. ເອົາ ຈີ້ໝາກເຜັດໃສ່ອັນປົ່ນກົບ. ເພິ່ນວ່າກົບຈັກໂຕ? ກົບໂຕໜຶ່ງ. ກົບໂຕໜຶ່ງ. ຊິໃສ່ໝາກເຜັດສາມໜ່ວຍພຸ້ນ ຊິບໍ່ເຜັດບໍ່? ຂຽດອີກ. ຂຽດນຳ. ຊອມເອົາແຕ່ກະດູກມັນໄດ້. ຊອມເອົາແຕ່ຊີ້ນມັນໄດ້. ເອີ ຊອມເອົາແຕ່ຊີ້ນ. ກົບກັບຂຽດບໍ່? ຊອມເອົາແຕ່ຊີ້ນມັນໄດ້. ກົບກັບຂຽດ. ຂຽດສີ່ໂຕ. ຂຽດສີ່ໂຕ. ເອີ ກົບໂຕໜຶ່ງ. ຊອມເອົາແຕ່ຊີ້ນ. ຊິປົ່ນຈ້ຳ ໃສ່ໝາກພິກສາມໜ່ວຍ. ເອີ ບໍ່ເຜັດບໍ່ໝາກພິກນີ້? ໂຢ ບໍ່ເຜັດ. ເຂົາບໍ່ເຜັດ ແຕ່ວ່າເຈົ້ານະຊິເຜັດສ່ຳໃດແຫຼະ. ໝາກພິກບຸກຊາຍວ່າບໍ່ເຜັດ. ເອີ ໃສ່ສອງໜ່ວຍຊະກ່ອນແຫຼະ ຢ້ານເຜັດ. ບໍ່ ຢ້ານລາວເຜັດຢູ່. ຂ່າກໍໝົກ. ເອີ ຢ້ານລາວເຜັດ. ເຈົ້າກໍໃສ່ອັນນີ້ແຫຼະ. ຂ່າກໍໄດ້. ຂ່າກໍໝົກແລ້ວ ຂ່ານະ. ໝົກແລ້ວຂ່າ. ໝົກແລ້ວຂ່ານະ. ເອີ ໂອ້ຍ ເບິ່ງແດ່ ເງິງ ເງິງດາງເງີບໆຢູ່. ເອີ ໂອ້ ບັກເຕີມັນໄດ້ອັນ ມັນໄດ້ກົບບໍ? ເອີ ຫຼານຊາຍໄປໄຖນາ. ໄປໄຖນາ ມັນລະໄດ້ກົບ. ຫຼານຊາຍໄປໄຖນາລະໄດ້ກົບ. ເອີ ກໍເອົາມາໃຫ້ແມ່ຍ່າປົ່ນບັດນີ້ນະ. ລະມາປີ້ງປົ່ນ. ເອີ ປີ້ງລະກົບກໍໄດ້. ປີ້ງແລ້ວ ສຸກແລ້ວ. ໂອ້ ເອີ ປີ້ງກົບກໍປີ້ງແລ້ວ ສຸກແລ້ວ. ບັດນີ້ກໍມາຈີ່ໝາກເຜັດ. ສຸກແລ້ວ. ເອີ ເອົາປົ່ນ. ໂອ້ ປົ່ນແຫ້ງນະບໍ? ປົ່ນແຫ້ງ. ເອີ ປົ່ນແຫ້ງ ປົ່ນແຫ້ງ ພີ່ນ້ອງ. ປົ່ນແຫ້ງ. ເອີ ຈີ່ໄດ້ກົບເພິ່ນຈີ່ ເຂົາເພິ່ນຈີ່ແລ້ວຮຽບຮ້ອຍລະ. ເອີ ກໍຈີ່ຂ່າ ຈີ່ໝາກພິກບັດນີ້. ເອີ ຂ່ານະຈີ່ແລ້ວ ບັດນີ້ຍັງໝາກພິກຫັ້ນນະ. ເອີ ເອີ ປົ່ນຈ້ຳຜູ້ດຽວບໍ? ເອີ ໂອ້ຍ ຈ້ຳໝົດທຸກຄົນ. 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 ເອີ ອັນນີ້ນະ ແນວກິນນ້ອຍໆ ກະຈົ່ງເດ້ ແບ່ງໄດ້ ນ້ອຍກະໄດ້ ນ້ອຍກະແບ່ງກິນສູ່ເຮືອນ. ສຸກແລ້ວເນາະ. ລູກຈັກຄົນກະແບ່ງ. ເອີ ສຸກແລ້ວ ໄປແລ້ວບັດນີ້ນະ. ສຸກແລ້ວເນາະ. ເອີ ສຸກແລ້ວ ໄປເບິ່ງດູຊິໄດ້ກົບນະ. ກົບຢູ່ໃສ? ໂອ້ຍ.